ይሰትዩ እምደምከ ክቡር ዐላውቴን በአማን። ቡሩክ እግዚአብሔር አብ አኃዜ ኩሉ ዓለም አምላክነ። ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ። ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኩልነ። ቡሩክ እግዚአብሔር አብ አኃዜ ኩሉ ዓለም አምላክነ። ወቡሩክ ወልድ ዋሕድ እግዚእነ ኢየሱስ ክርስቶስ መድኃኒነ። ወቡሩክ መንፈስ ቅዱስ ጰራቅሊጦስ መጽንዒ ወመንጽሔ ኩልነ። ስብሐት ወክብር ለሥሉስ ቅዱስ ይደሉ አብ ወወልድ ወመንፈስ ቅዱስ ዕሩይ ኩሎ ጊዜ ይእዜኒ ወዘልፈኒ ወለዓለመ ዓለም። ጸልዩ ሊተ አበውየ ወአኀውየ ላዕሌየ ወላዕለ ዝንቱ መሥዋዕት። እግዚአብሔር ይስማዕከ ኩሎ ዘሰአልከ ወይትወከፍ መሥዋዕተከ ወቁርባነከ ከመ መሥዋዕተ መልከ ጼዴቅ ወአሮን ወዘካርያስ ካህናተ ቤተ ክርስቲያን ወለበ።